ສຳນັກງານພັດທະນາຊຸມຊົນອຳເພີຕະໝວດ ດຳເນີນກິດຈະກຳສ້າງສຳມາຊີບຊຸມຊົນຄົວເຮືອນທີ່ໄດ້ຮັບຜົນກະທົບດ້ານອາຊີບ ແລະ ລາຍໄດ້ທີ່ມີສັກກະຍະພາບ ແລະ ສາມາດພັດທະນາໄດ້ ອາຊີບລ້ຽງປາດຸກໃນກະຊັງບົກ. ໄລ່ໆບໍ່ກັບນະ ໄລ່ໆ 100 ຕົວ ເກັບໄປແປຮູບມາເປັນປາດຸກແດດດຽວໄດ້ແລ້ວ ຕໍ່ຈາກທີ່ລ້ຽງປາດຸກ ປາດຸກສົດຂາຍໄມ່ອອກ ຄົນໄມ່ຊື້ເທົ່າໃດ ຈັງວ່າທີ່ເຫຼືອ ເອົາໄປແປຮູບຂາຍທຳເປັນປາດຸກແດດດຽວ ໄປຕໍ່ຍອດອີກກຸ່ມກັບຜູ້ຊ່ວຍການ ໄປທຳໃຫ້ໄດ້ເປັນປາດຸກງາໄດ້ແລ້ວກັບນະ ມັນທຳໄດ້ມາ.